ກາບສະບາຍດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບສູ່ຊ່ອງອາຄານ້ອຍ ແລະ ນີ້ຄືລາຍການວິຖີຊີວິດຂອງຄົນອາຄາເນາະ. ອັນນີ້ເຮົາຈະພາເຂົ້າຄົວກັບອາມ່າ. ອາມ່າແປວ່າແມ່ເດີ ບໍ່ໄດ້ ພາສາອາຄາ. ນີ້ເຫັນບໍ່? ແມ່ຜົມສວຍ ແມ່ຜົມສວຍທີ່ສຸດ ເປັນຜູ້ຍິງທີ່ສວຍທີ່ສຸດທີ່ເຄີຍເຈີມາ. ສຳລັບຜົມນະຄັບ ໄມ່ໃຊ່ທຸກຄົນ ແມ່ຕົວເອງສວຍຢູ່ແລ້ວ. ວັນນີ້ໄປເອົາໝາທີ່ໄໜມາຄົວມາ ເອື້ອເຄືອ ຜີ ຜີວ່າຜີ ແມ່ບອກວ່າໄມ່ໃຊ່ໝາ ໄມ່ກິນເນື້ອໝາກັນ. ຄືຍັງຕັ້ງແຕ່ເກີດມາຍັງໄມ່ເຄີຍກິນເນື້ອໝາເລີຍເນາະ ເນາະ. ສະໄໝໄປຢູ່ຫວຽດນາມເຂົາ ອັນນັ້ນ ຊວນກິນຢູ່ ແຕ່ບໍ່ໄດ້ກິນ ບໍ່ຄ່ອຍມັກປານໃດ. ນີ້ ຄັນຜູ້ໃດໄດ້ເບິ່ງຄລິບກ່ອນໜ້ານັ້ນເນາະ ຄືເຮົາໄປຫາຍິງອີເຫັນຝັ່ງອັນປະເທດພະມ້າກັບໄອ້ນ້ອງທະຫານຝັ່ງພະມ້າເນາະ ໄດ້ມາສອງໂຕ ແລ້ວກໍເຂົາໃຫ້ໂຕໜຶ່ງ ເອົາຄ່ຳມາໃຫ້ແມ່ກິນ. ນີ້ ອາຄືມາເລີຍ ອາຄືມາເພ ສະຈີມາເພ ອາຄືຈັງນະ ໄປນະ ມາຄືຈະຫອມແມ່. ນີ້ເບິ່ງແມ່ ພີ່ສາວກັບແມ່ ເຮົາຊຽວໆມາ ເປືອ ອາເປີ ນີ້ ສັງເກດປຽບທຽບກັນດີໆເລີຍ ໜ້າແມ່ກັບໜ້າພີ່ສາວ ພີ່ສາວໄປກ່ອນລະ ແມ່ 60 ພີ່ສາວເພິ່ງ 35 ເອງ. ຄືແມ່ເປັນຄົນມັກໃສ່ໝວກເນາະ ຢູ່ໃສກໍໃສ່ໝວກຕະຫຼອດເລີຍ ບໍ່ເຄີຍປົດ ເວລານອນກໍບໍ່ປົດ ໂອ້ ບໍ່ຈັກ. ຄືລືມບອກທຸກຄົນເນາະ ຄືການທີ່ຂ້ອຍໄດ້ກັບມາໃຊ້ຊີວິດຢູ່ກັບພໍ່ຢູ່ກັບແມ່ແບບນີ້ເນາະ ກໍເປັນເລື່ອງດີເລື່ອງໜຶ່ງ ຄືຕັ້ງແຕ່ນ້ອຍໄປປະມານ 9 ປີເນາະ ຕັ້ງແຕ່ຕອນອາຍຸ 9 ຂວບນະ ອອກຈາກບ້ານໄປເລີຍຫຼາຍປີ ຫາໄດ້ກັບມາຊ່ວງ ຍັງບໍ່ຮອດປີເທື່ອກັບມາເນາະ ຊ່ວງກັບມາຊ່ວງເດືອນພຶດສະພາ ເດືອນມິຖຸນາ ເດືອນທີ່ແລ້ວ ປີທີ່ແລ້ວນີ້ ຍັງບໍ່ຮອດປີເທື່ອ. ຖືວ່າເປັນເລື່ອງດີເລື່ອງໜຶ່ງ ໄດ້ກັບມາໃຊ້ຊີວິດງ່າຍໆ ບໍ່ຕ້ອງລໍໃຫ້ວັນທີ່ເຖົ້າ ວັນທີ່ມີພ້ອມເນາະ ວັນທີ່ມີພ້ອມທຸກຢ່າງບໍ່ຈຳເປັນ ຖ້າໃຈເຮົາພ້ອມກັບມາໄດ້ສະບາຍ. ຄືລຸ້ນເຮົາ ລຸ້ນຄົນໄວໜຸ່ມອາຄາລຸ້ນຫຼັງໆ ຄືຜູ້ທີ່ໄດ້ຮັບການສຶກສາ ໄດ້ອອກໄປຮຽນຮູ້ແບບນີ້ ກໍໂອກາດທີ່ຈະໃຊ້ຊີວິດຢູ່ໃນເມືອງກໍໄດ້ເນາະ. ເຮົາມີທາງເລືອກຫຼາຍ ແຕ່ວ່າເຮົາ ຄືຂ້ອຍກໍເລືອກທີ່ຈະກັບມາຢູ່ບ້ານແບບນີ້ ມັກຄວາມທຳມະດາ ທຳມະດາຢູ່ແລ້ວ ມັນມີຄວາມສຸກນະ. ຕື່ນເຊົ້າມາໄດ້ເຫັນໜ້າຄອບຄົວທຸກໆຄົນ ກິນເຂົ້າພ້ອມໜ້າພ້ອມຕາ ຄວາມສຸກກໍຢູ່ແຄ່ເອື້ອມມື ປະມານນີ້ແຫຼະ. ຄວາມສຸກງ່າຍໆ ສ້າງຂຶ້ນເອງໄດ້ ບໍ່ຕ້ອງໄປໂຫຍຫາ ບໍ່ຕ້ອງໄປບ້າວັດຖຸ ສິ່ງທີ່ຈຳເປັນ ສິ່ງທີ່ເກີນຕົວເນາະ. ນີ້ ຕອນນີ້ແມ່ບອກວ່າຈະເອົາເຄື່ອງໃນນີ້ເຮັດກິນ. ອາ ຈະບໍ່ໝາຍຈະຈັ່ງຄື ຮູ້ເລີຍວ່າຈະເຍີະລະ. ແມ່ບອກວ່າເຄື່ອງໃນມັນຈະຈືນ ຫຼືວ່າຈະຂົ້ວ ແລ້ວກໍເອົານ້ຳໃສ່ໜ້ອຍໜຶ່ງ ອະລ່ອຍສຸດ. ຫານທີ່ເກີດຈາກສີມືແມ່ເປັນອາຫານທີ່ອະລ່ອຍທີ່ສຸດໃນໂລກເນາະ ຍາມທຸກຄັ້ງ ກິນເຂົ້າຢູ່ເຮືອນ ກິນເຂົ້າຢູ່ບ້ານ ກິນເຂົ້າຈ້ຳຈຽວກໍແຊບແລ້ວ ກັນພ້ອມໜ້າພ້ອມຕາກັນທຸກຄົນເລີຍ. ຊີວິດງ່າຍໆ ບໍ່ຕ້ອງເລັ່ງລີບ ໃຊ້ຊີວິດ slow life ຊ້າໆ ຊ້າໆ ຊ້າໆໄປ. ດຽວເມື່ອການເວລາຜ່ານໄປ ເຮົາຈຶ່ງບໍ່ໄດ້ເສຍດາຍວ່າ ເຮົາໄດ້ໃຊ້ຊີວິດໃນແບບທີ່ຕົວເອງມັກແລ້ວຫັ້ນນະ. ຄືລືມບອກ ໃນໝູ່ບ້ານນີ້ເນາະ ນ້ຳຂາດນ້ຳຊ່ວງນີ້ ເພາະວ່າແຫ້ງແລ້ງ ແລ້ວກໍຝົນບໍ່ຕົກ ແລ້ວກໍມັນແຫ້ງໝົດນະ. ໂດຍປົກກະຕິຈະມີນ້ຳອັນນັ້ນເນາະ ນ້ຳປະປາ ບໍ່ແມ່ນນ້ຳປະປາ ນ້ຳກອກນະ ນ້ຳກອກທີ່ເຂົາໄປເອົາມາຈາກລຳທານ. ແຕ່ວ່າຊ່ວງນີ້ມັນແຫ້ງແລ້ງ ຝົນບໍ່ຕົກ ແລ້ວກໍແຫ້ງໝົດ ຕ້ອງໄດ້ໄປຕັກເອົາຢູ່ຫ້ວຍ. 야. 다시. 그냥 나 비지 소재 먹어. ບໍ່ ໃສ່ຄອມໃສ່ອັນນັ້ນ. ນີ້ ຕອນນີ້ແມ່ກໍທຳຄວາມສະອາດເປັນທີ່ຮຽບຮ້ອຍແລ້ວ. ຂັ້ນຕອນຕໍ່ໄປຄືເຮົາຈະເອົາເຄື່ອງໃນຕົວນີ້ແຫຼະໄປຂົ້ວ ຫຼືວ່າໄປຈືນ ແລ້ວກໍຫຼັງຈາກນັ້ນເຮົາຈະໃສ່ນ້ຳມັນ ຄືມັນຈະໃສ່ນ້ຳໜ້ອຍໜຶ່ງ ຕາມໄປດ້ວຍຂີງ ທັບຂີງໝຸນໆໃສ່ ແລ້ວກໍເຮັດກິນແບບອາຫານພື້ນບ້ານ ພື້ນບ້ານ ອາຫານງ່າຍໆ ສະໄຕຂອງແມ່ເນາະ. ສະຫວັດດີຄັບ ຜົມລືນ້ອຍ ຫຼືວ່າສະບາຍດີເຈົ້າ ຜົມລືນ້ອຍເນາະ. ຕອນນີ້ກຳລັງມາຖ່າຍຄລິບ ຖ່າຍຄລິບ. ຄືໂຕນີ້ມັນຈະມີໄຂມັນຫຼາຍເນາະ ມັນຈະຕຸ້ຍຊ່ວງເດືອນອັນນັ້ນ ເດືອນທັນວາ ຫຼືຊ່ວງເດືອນພະຈິກເນາະ. ຊ່ວງນີ້ກໍທຳມະດາ ມັນບໍ່ຕຸ້ຍ ເພາະວ່າຖ້າບໍ່ມີຜົນລະໄມ້ມັນຫຍັງກິນຫຼາຍນະ. ນີ້ຈະເອົາເຄື່ອງໃນຕົວນີ້ໄປຂົ້ວກິນ. ຊຶ່ງຈະເປັນການເສັດ. ແລະຕອນນີ້ແມ່ກຳລັງກໍ່ໄຟເນາະ ຄືລືມບອກ ໃນໝູ່ບ້ານນີ້ມີໄຟຟ້າໃຊ້ ແຕ່ວ່າເຮົາບໍ່ຄ່ອຍ ເລື່ອງແບບແຕ່ງກິນ ເລື່ອງຄົວກິນ ເຮົາບໍ່ໃຊ້ໄຟຟ້າກັນເນາະ. ຄືເລື່ອງຟືນເລື່ອງໄຟ ເລື່ອງໄມ້ ເລື່ອງຟືນແບບນີ້ຍັງຫາໄດ້ສະບາຍ. ເພາະສະນັ້ນ ອັນໃດເຮົາປະຢັດໄດ້ ອັນໃດທີ່ບໍ່ຈຳເປັນ ເຮົາກໍບໍ່ໃຊ້ເງິນເນາະ ເພາະວ່າເງິນກໍຫາຍາກຢູ່ແລ້ວສະໄໝນີ້. ເປັນຟືນ ເປັນທີ່ແມ່ໄປເກັບຕາມຂ້າງບ້ານ ຫຼັງບ້ານນີ້ແຫຼະ ເພາະວ່າບ້ານກໍຕິດກັບປ່າເລີຍ. ອາຫານທ່ຽງ ອາຫານມື້ທ່ຽງນີ້. ຄືການເຮັດອາຫານແບບພື້ນບ້ານຂອງອາຄາ. ຕົວນີ້ເປັນເຄື່ອງໃນໂຕເງິນ. ສົມລຸມຈື່ໄດ້ອີກອະ. ນີ້ເຮົາຈະໃຊ້ໃບສົ້ມລົມເນາະ ເພາະວ່າມັນໃຊ້ໃບສົ້ມລົມມັນຈະແຊບ ມັນຈະສາມາດອັນນັ້ນ ບໍ່ເຮັດໃຫ້ມັນຄາວເນາະ. ນີ້ຄືສີມືຂອງແມ່ເອງເນາະ. ນີ້ເພິ່ນກຳລັງກິນເຂົ້າ ອາຫານຈານດຽວກິນໄດ້ສະບາຍນະ. ໂອ້ ອັນນີ້ຄືຫຍັງ ຄືສະຈີ? ຄືສະຈີ ບໍ່ແມ່ນອາຄືແລ້ວນີ້ ເປັນອີເຫັນ. ລອງຊີມເບິ່ງ ຈະເປັນເຄື່ອງໃນຂອງມັນ. ນີ້ຕັບໄຕ ຄ່ອຍໆກິນກ່ອນລະ ອີ່ມລະ ໃຫ້ແມ່ກິນ. ອະພິມາດອງຫຍັງເນາະ? ອະພິມາດອງ. ມື້ນີ້ຕັ້ງໃຈມາເບິ່ງ ຖ່າຍຣີວິວເວລາແມ່ກິນເຂົ້າເນາະ ຄືຢາກໃຫ້ທຸກຄົນເຂົ້າໃຈມາກກວ່າການເຮັດອາຫານ ຫຼືວ່າການສະເໜີເມນູແບບນີ້ເນາະ ຄືຢາກໃຫ້ເຂົ້າໃຈເຖິງແກ່ນແທ້ຂອງການໃຊ້ຊີວິດຢູ່ບ້ານນອກບ້ານນາເນາະ ແບບນີ້ແຫຼະ. ຜົມກໍເລີ່ມງອກແລ້ວ 60 ແລ້ວກໍ ອັນນີ້ຈະໄດ້ຂໍ້ແຫຼະ. ໃສ່ມັນ ລອງກິນ ຊີມເບິ່ງ. ນີ້ແຫຼະ ບໍ່ມີອາຫານປະເພດໃດຊະນິດໃດທີ່ແຊບໄປກວ່າການໄດ້ກິນອາຫານທີ່ເກີດມາຈາກສີມືຂອງແມ່ເນາະ ນະ. ມື້ນີ້ວ່າງໆ ວ່າງອີ່ຫຼີ ບໍ່ມີຫຍັງເຮັດ ບໍ່ໄດ້ໄປຖ່າຍຄລິບອີກ ຢູ່ບ້ານ. ສຳລັບຄົນໄກບ້ານເນາະ ຄັນຜູ້ໃດທໍ້ແທ້ ມີບັນຫາເນາະ ແນະນຳໃຫ້ກັບບ້ານ ເພາະວ່າບ້ານຄືສະຖານທີ່ແຫ່ງໜຶ່ງທີ່ສາມາດເຕີມພະລັງໃຫ້ເຮົາມີແຮງສູ້ຕໍ່ໄປເນາະ. ເຊີນຊວນທຸກຄົນກັບມາຢາມບ້ານເດີ. ໄດ້ໄປມາ. ແມ່ອີ່ມແລ້ວ. ໂອເຄ ເປັນຄລິບບ້ານໆ ປະມານນີ້ແຫຼະເນາະ. ຄັນຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍ ແລ້ວກໍຢ່າລືມເຂົ້າໄປກົດຕິດຕາມແຟນເພຈຂອງອາຄານ້ອຍເນາະ ເພື່ອບໍ່ໄດ້ພາດວິດີໂອໃໝ່ໆຈາກຊ່ອງອາຄານ້ອຍ. ແລ້ວພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ໄປກ່ອນ ອາມາ ບາຍ.